ကျောင်းဆရာမကြီးနဲ့အရင်ဆရာဆရာမဟောင်းများအမိရှင်ကိုလည်းပဲကျွန်တော်တို့ဒီနေ့အာစီယပူဇော်ပွဲမှာမိမိတို့စိတ်ကနေပြီးတော့စိတ်ကူးနဲ့ညှို့ပြီးတော့ကကျွန်တော်တို့အလားတူပူဇော်နိုင်အောင်လည်းပဲဒီနေရာကနေကျွန်တော်ဖတ်ကြားကြည်ညာသွားလို့ပါတယ်အဲ့ဒါကတော့ကျွန်တော်တို့ကွယ်လွန်နေဆာရောက်သွားတဲ့ကျောင်းဆရာမကြီးဒေါက်ခင်မြင့်ထက်တန်းပြများတဲ့က ဆရာဦးစောလာထွန်းမင်းဆရာဦးမြင့်သိန်းဆရာမတော်နုနုမြတ်နောက်ဆရာမတော်မြင့်မြင့်အေးနဲ့ဂျေတရားဆိုရင်ဆရာမတော်တန်းကြီးဆရာဦးပတ်တန်းနောက်ဆရာဦးချစ်မောင်နဲ့ပီအေတရားဆိုရင်ဆရာမတော်ခင်စမ်းမြင့်ဆရာမတော်စန်းနွဲ့နဲ့ဆရာမတော်ခင်မီတန်းတို့ဟာဒီကျောင်းကနေပြီးတော့ကျွန်တော်တို့ကို တင်ကြပူဇော်ပွဲမှာကတော့ကွယ်လွန်အနိစ္စရောက်သွားပြီဖြစ်တဲ့အကြောင်းအတိပေးရင်းနဲ့အခုတက်ရှိတင်ကြဆရာကြီးဆရာမကြီးများကိုပူဇော်ကြတော့တဲ့အချိန်မှာကွယ်လွန်အနိစ္စရောက်ပြီးတဲ့ဆရာကြီးဆရာမကြီးများရဲ့ဂုဏ်ကိုလည်းပဲကျေးဇူးတင်အောင်မေ့ပြီးတော့ပူဇော်ကြတော့သွားကြဖို့ဖြစ်ပါတယ်ခင်ဗျာအစီအစဉ်ဆက်လက်လုပ်ပါမယ်အစီအစဉ်ရဆရာဆရာမကြီးများကိုစား ဆရာဦးလာဖေမှာနှုတ်ခွန်းဆက်စကားပြောကြပေးတဲ့လျံဖြစ်ပါတယ်ရှင်။ဒါတို့သမီးတို့အားလုံးမင်္ဂလာပါ။ခါတိုင်းတွေ့နေကြ၊မြင်နေကြ၊ကြားနေကြတို့ရဲ့မိခင်ကျေးဇူးရှင်ကြီးတစ်ဖွဲ့ဖြစ်တဲ့ဆရာမကြီးရဲ့ရုပ်တွင်ကိုလည်းဒီနေ့မှတို့မြင်ခွင့်မရတော့ပါဘူး။ ဆရာမကြီးရဲ့တသက်တာနာမတာပွဲကောင်းတဲ့ဆုံးမဩဝါဒစကားကိုလည်းဆရာတို့ကြားနာခွင့်မရနိုင်တော့ပါဘူး။အဲဒါကြောင့်အရန်စိတ်ထဲမှာခံစားရပါတယ်။ဆရာမကြီးကဆရာဆရာမအားလုံးအပေါ်မှာဒီကိုမောင်နှမလို ဒီသားမီးတွေပုံမှန်ကြတော့တကယ်သားသမီးတွေလို့သဘောထားပြီးတော့စတဲ့ကအငင်းစားယူသွားတဲ့အထိမေတ္တာစေနာအရင်ခံပြီးတော့ဒီလိုအုပ်ချုပ်သွားတဲ့ဆရာမကြီးဖြစ်ပါတယ်။ပြီးတော့ဆရာတို့ဆရာဆရာမတွေမှာ အဲ့မန်နေဂျမန့်အဲ့ဒီကအရေးကြီးဆုံးပါဆရာမကြီးမှာအဲ့ဒီသုံးချက်စုံနဲ့ပြည့်စုံပါတယ်။အော်ဂနိုက်ဇေးရှင်းစွာစီယုံသုံးဆောင်ခြင်းအက်ဒမင်နစ်စထရေးရှင်းစွာဥချုပ်ခြင်းနဲ့မန်နေဂျမန့်စွာစီမံခန့်ခွဲခြင်းပေါ့နော်ဒါတွေနဲ့အားလုံးပြည့်စုံဒါပြင်ဆရာမကြီးမှာထူးခြားတာနာဂခုံနဲ့ပြည့်စုံခြင်း ဆရာမကြီးရဲ့တက်တန်းတစ်ချက်ဘယ်ဆရာဆရာမတယောက်ကိုမှအပြစ်ပေးအေးယူခြင်းမရှိခဲ့ဘူး။ဘယ်ကျောင်းသူကျောင်းသားတယောက်ကိုမှကျောင်းကနေထုတ်ပစ်တယ်ဆိုတာမရှိခဲ့ဘူး။အဲ့ဒါနာဂကုံ။နော်နာဂကုံသာတောက်ပြော။အင်ပလန်တိခံခွင့်လုံးနိုင်။ဆရာဒီစကားကိုဘာလို့ပြောရလဲဆို။ဟောဒီကျောင်း ဆရာမတယောက်ဒီနေရာကနေဝေးလံခေါ်မတဲ့နေရာကိုပြောင်းပေးခဲ့တဲ့အကြောင်းရှိခဲ့တယ်။ကျောင်းမနှစ်ယောက်ကိုပခိုးလို့ဆွဆွဲခဲ့ဆရာကြီးရှိခဲ့တယ်။ကျောင်းကြီးရှိခဲ့တယ်။နောက်တစ်ခါကိုလက်အောက်ငယ်သားတွေရဲလက်အပ်ခဲ့တဲ့ဆရာကြီးလည်းရှိခဲ့တယ်။အဲ့တော့ဒါတို့စဉ်းစားကြည့်ပါဒါနာဂခုံတပါးမှမရှိ ပြီးတော့ကနကဆရာပြောခဲ့တဲ့ organization နဲ့ management နဲ့ဆိုတာဘာတကူမှမသိဘူး။အဲ့လိုကြောင်းမျိုးလဲဒီကြောင်းမှာရှိခဲ့ပါတယ်။အဲ့လိုကြောင်းမျိုးနဲ့ရှင်လိုက်တဲ့ခါကျတော့တို့ရဲ့ဆရာမကြီးဟာမိုးနဲ့မြေပမာကွာ။တောင်းမလို့အယံခံတာ။အထူးဖြင့်ဒီနေ့အချိန်မှာပို့ပြီးတော့ခံတာ။ Dilo Jesus in Mikini Pit at Dwe.
โอ้ดีเจสุสิมิกินีก็ผิดโตตัดซ้อนเหมะโตเจสุตกเปลี่ยนเนี่ยสุบิ๊ดดีอมุสาอสีวยะตะคุบาบ่เสียรู้ส่งผัดไล่ไปแล้วซ้อๆว่าแล้วเวตัวบันไดมูติ่มปะบ่ไปเสียอ่ะตรุก็เอ้าตีตันเต้สิทธิ์เมนูติ่มปะสิจินเสียอ่ะอโปยังลิเวฉုံบี้เปียวจิน เนาะตะลอกเจซูจี้เดดีมิกินีตัวเผยผิดเนี่ยเสี่ยมายี้โตเจซูตกเปลี่ยนเนี่ยเบลูนี่เนี่ยตกเปลี่ยนมะเลยเสี่ยมายี้กวยลงตัวน่ะนี่ปัดมะเลยดีบ่ดิเจ้ามุเสี่ยมายี้ด้วยดีมะต่ายเนี่ยมะเน่คินเล้มาทูจาเดอลุทุกข์ญาติโลกเข้ามาดา အမှုဆောင်ကြီးကြီးမှုပြုလုပ်ခဲ့တာပါဆရာတို့ကဘေးအဝန်းကြီးရံပြီးတော့ကုညီပံမှုပေးတာပါအဲ့ဒါဘာလဲဆိုတော့သံဃာတော်ရှင်သူမြတ်တွေကိုပင့်ဖိတ်ပြီးတော့เนาะဆွမ်းကျွေးတယ်သင်္ကန်းအစရှိတဲ့ဒါရပဝတ္ထုအဆုစုဒီကံလူရန်ခဲ့တယ်အဲ့ဒီကုလိုကောင်းမှုကိုပြုခဲ့တယ်ဒေါက်တို့အသေးစိတ်ပြောစီချင်ဆရာအဲ့လောက်အတူလေးပဲပြောချင်တာ အဲ့တော့နဲ့တပါးထဲမှာစောစောကကြီးညာသွားတွေ့ဆရာဦးစောလာထုံးမင်းတို့အုပ်စုအလေကားဆိုရင်ဆရာကြီးဦးချစ်မောင်တို့ဆရာကြီးဘတန်းတို့လို့အုပ်စုမူလာရအကြတော့ကနဒေါ်စန်းတွေတို့ဒေါက်ခင်စမ်းမင်းတို့ဒေါက်ခင်စမ်းမင်းဆိုမကြသေးပါဘူးဒေါက်ခင်စမ်းမင်းနဲ့နှစ်တောင်ကြည့်ပလားမသိဘူးဒီအမှုဆောင်အဖွဲ့လူလီသေးမရှိအဲ့ဒီအိမ်ကိုအခောက်ခေါက်ခေါ်သွားပြီးတော့ကူညီခဲ့ငွေအားလူအားအကုန်လုံးကူညီခ
अमु जाओ नहीं आ पीड़ा दे दूँगी आकू ढाई दे दूँगी सियासिया मारी हो इमदान युद्धी लीजा में डाटारे दूँगी सा तभी दिया तभी दिया ली ये ने माची नूली ना no? अरो दिखने सियारू मन्ने पाएगा चुके रे कुदो सुधु पोबा वागो सियारो यीले मिंजा वाबा रे सियामा यीने तो क्वा सियासिया मारी จองจองมาดิเนาะยောက်ยาบုံบัวหนีพี่แล้วมีมาสิจาบาสิตีบาสิไอ้หลูจ้าเมียนตีพี่แล้วนอกบารุคนไหนจาบาสิหลูเสียรู้อัญญะปี้ไปเกตีบาสิเนาะเอ้ออะดะบายเปียวเจ็ดมานะเนาะนอกดะบายอ่ะ या ने ने मोह नहीं देखो क्या पियो आ वैनी तो आ था लो ना ऐरो ढाई में मैं पियो लूले मैं चिप ढा पियो कु पियो आ मैं उसा ना या मैं पियो जी मैं पियो भी आ दी ने लूले कु कु गुले म्याई इंगा इमा ठगा पियो गए है लू मैं पियो ने ना मैं पियो ने देख बिरो वालो कम्या ते ना मैं चिप ने वालो शीरे शीरे ชีเรอาจารย์อ่ะตะรินเปลี่ยนเนี่ยแล้วไอ้อ่ะพ้อยะเลยมาเลยရှင်น้องเนี่ยไอ้มาชีจนแล้วชีย่าเลยแต่แม้ตะช้ามาတော့ไม่ชีပါเนี่ยတော့มาไล่တယ်แต่แม้ไม่ชีรู้ไม่ผิดอูดาเปาะกูเปาะอ่ะมั้ยอุษาเนาะเอ้อล่ะบาเลยสอดุติยาไปเสียยีกระเดกระเปียอาจารย์ ดาเปาะบ่ด้วยอมตะอายุว่าไอ้อายุเนี่ยนี่ผีติ้งเสียลีตะเฉ็ดตัวยะเอ้อบาเลยสอตะคู่ต้องท้องเลยตะญะกวินหนีนี้เด้มาอฉิงอ่ะเซนาอีย้อนี่ซาบีฮ้อเปาะไว้ตะคู่เสียยูตุกะท้องสารแดนตัวนอกนอกซุ้มมาตาวินอยู่ว่าเสียยีอ่ะเซนาอีรอบกว่านี่ซะเปาะไล่ตา တချက်ကျော်သွားတယ်ညတချက်ကျော်သွားတယ်အဲ့တော့မှဟောပြောပဲပြီးတယ်လေးတွေတဟူးတိုက်နေတယ်နော်နင်းနေတစ်ဖက်ကြိုက်တာနေတယ်ပေးတတ်ဒီအကုန်လုံးခက်ခက်တုံးနေတယ်ဒါပေမဲ့သုံးနာရီကြာတဲ့အတိတုတ်တုတ်မလုတ်ဆရာကြီးပြောသွားတာကိုနားထောင်သွားကြတယ်ဩငါသူ့လောက်မရှိပါဘူးပြီးတော့ဆရာကြီးပြောသွားတာ
ရေဘုံရအကြောင်းငါအခုပြောမှာဒီဆရာဆရာမတွေနဲ့ပတ်သက်တာဟောဒီကျောင်းလူကျောင်းသားတွေနဲ့တိုက်ရိုက်ပတ်သက်တဲ့အကြောင်းဖြစ်တယ်။ဒါကြောင့်မလို့နားလေပြေးကြပါစိတ်ရှည်တိခံခွင့်လို့ပြေးကြပါလို့ဒါကြိုတင်မြစ်တာရပါတယ်နော်ဆရာပြောခဲ့ဘူးတယ်မင်းတို့